ยสรีสวายปากลีลอวอลรีฮาลรีโกกาเดลอตนิญายนี่ยกเตตาลอลีตาซอตเซพูคนนี้วิดาสุปกนาสุตากลีพูตเซမနေ့ညကစီဝေးပြစ်လုံထွေထွေအုပ်ချုပ်ရေးရုံစီဝေးခမမှာ drone နဲ့တိုက်ခိုက်ခံရပြီးစစ်တပ်အရာရှိတွေလာရောက်စစ်ဆေးနေချိန်မှာပဲဒုတိယအကြိမ်နောက်တစ်ကြော့ဘုံချတိုက်ခိုက်ခံရတာတို့တိုက်ခိုက်ခံရတဲ့အချိန်မှာမြောက်ရီခရိုင်အုပ်ချုပ်ရေးမှူးပါဝင်3ဦးအဲ့ဒီနေရာမှာပွဲချင်းပြီးသေဆုံးခဲ့ပြီးဆေးရုံရောက်တဲ့အချိန်မှာ2ဦးထပ်မံသေဆုံးခဲ့တယ်လို့ပြောပြချက်အရသိရပါတယ်နောက်ထပ်12ဦးဒဏ်ရာရခဲ့ပြီးမြို့နယ်ရဲတပ်ဖွဲ့မှုကတော့လက်ရှိမှာသတိပြန်လည်ရလာနေပြီးမဲဆောက်ဆေးရုံမှာဆေးကုသမှုခံယူနေတယ်လို့ကရင်ပြည်နယ်အစိုးရဖွဲ့ကပြောပါတယ်ကဲပနာဟုပါလားတက်ဆော့ခိုင်းနီဟူထော့သားလို့တက်ဆော့တာအာဂီလားဝါကညော့တက်ဆော့တနော့တယ်နီတဲလားပြောတက်ဆော့တဲလို့သနိဖတ်လို့တဲလားအဝေးနေမီဝရာပသူခုတာဘောတော့ပမာကော့တာစီတပါအတာဟုတာကေလောနော်ကဲမကပနာကလန်ချာပြောအခုအနာလေဘတ်ဒူနီတဲ့ထော်တာဆိုင်လေမဲဆော့ပါနော်ကွန်မြူနီလေမြဝတီယပူကတိတူကော့ကရိတ်ဖာအာနော်တူလေပါကျော်ဝဲဟဲလီကော်ပတာလည်းနေပြီးတော့ကတိတားလည်းပါခုနေမင်းအောင်လည်းအစီအဝေးနေနေတပ်ခေါ်တရလောပါဖတ်လို့လီနော်အခုနေနေအဝေးနေနေဝဲပပွားကညောဖူးကရစီညာကရခူလီနော်ကဲအခုနေနေကဲအကတပါနေကိုချွတ်တဲ့နေအဝဲဒေါ်သစီစီလောနော်ကွာပွားဝဲနေတဖြူနေမီလိုပါတဲ့မဆီကောဝဲအဝဲနေတဖြူတဲ့မဆီကောဝဲလောအခုနေနေအပူကွင်းတရလပူကွင်းနေပိုလမပုကေတန်ဒုကေရနီပယောစီခောဝဲလေကောချတဲ့ဘူးအဝဲဟီဝဲဝါကညောလေကလူခါဝဲလောညာဖိနေခါယူမပုကေလောနော်လေပူန်တရပိုလမရမူနာကေအဝဲကူပဘောရင်လောဒွေဒါနီအောဆောတခေလောအပပွားကညောဖူးကတဲ့ကတဲ့အနင်းဟလောနော်အဝဲဒီဒိုဝဲအသာတီတီလောအနိကဒပတေရောအလောတူပါမနိလေနဲ့အဝေဒေါ်အသလေအတသိတာပါအေးလက်ဒီယာဖခုနေပွဲပကစီညာတခနိတိယလောပုကူရတဲ့ဣထုထသုနေလေဖလေဟမလေစောလောနော်ကဲကီလိုလေခုလကလူအိုင်မကီလိုကစီယာဝါစကီယခေါ်တော့လူလကလေတိကလိုနီကဲထော်လေထခေါ်တစီလောကဲမိမိဒီနီတော့လေခေါ်ပလေနော်အဝေးဘတ်ထွဲနော်ဘတ်ထွဲခေါ်ပလေกีเวซีฮิซัทเฮโลลือซอเลทาเฮเวซีโลเนาะเฮเวซีโลลือญาคอยอุปเวลืออะเวนีตอเลทาเมมคุนีเฮซีโลอะเวซีมาเวซีซีโลแกลึกขีนกายทอคาตอเดวางญอดอดูโลเนาะยานายเตลตักซอบูโลปากาเตโลเนาะนักิตาอะเววางญอซาอะเวนคุยอตนีดีตอฮิซัทกานปะลอพี่นี่ลอเวอุพี่นี่เดนยอดทอตกามาตนีนี่มิมิเลวางญอดีดานะซอตလည်းဘီနကူစီအမီမျိုးနူခုစုစေဝါကေတော်နာလည်းမနာခေါ်စေနတမီဟူတော်နေအေးအဝဲနေပတဲလူလူလောနော်လက်တဆူသောက်ဘပွားကလူလောနော်ဒူဒန်နီအကစီကစောတာလေတာကော့တာခဲလီအတာဘီတာဘကောကေလေဒူဒါတာကော့တာခဲဒီအခါနေကေမဟာကဖီစီလဲဘွားတော်လည်းနေပြီတော်နော်ကေအဝဲဒီခီဘီလဲဘွားတော်လည်းနေပြီတော်နော်လည်းနေပြီတော်တော့ဘွားဘွားနော်ရဘွားကလူတွေနမ်မတိလေနော် PC တလဲဥဖုန်နေသမှုလေလဲဥကတဲ့ဟောတလဲဥအလောအမပတပနော်တပေါ်နေဥဒါနမမဟုတ်ခဲ့ချင်းချင်းလောတလောပြင်းနေဒါခုနာပါတော့ပုံမြို့ဝင်ကမမချင်းချင်းလောဒါကပါမကီလောဝင် see you next time လောဥတီတာတာနေလောတမဝဲနေနေဥရဲ့တစီလောပါနော်အေးအဝိမီတတ်တဲ့ဘောကဲ keyboard ဘောပကနစီကောဆက်ထုံမြွတ်နဲ့ဘီလေးမြွတ်နဲ့အကျုံအိတ်တရာဟောက်ခွဲခံရပြီးသက်ဆိုင်ရာကတွားရောက်စစ်ဆေးနေချိန် drone နဲ့ပစ်ခတ်ခံရမှုကြောင့် line engineer တူသိဆုံးခဲ့ပြီးလူ20ကျော်ထိခိုက်ဒဏ်ရာရခဲ့တဲ့အဝဲနေမထွက်တာလေဘဘွားကလူရခုန်ခေတော့ပါမစကတ်တာအခုနေနေအဝဲတေလို့တဘောဝါလဲစစ်ဆေးထမှာဝဲအဝဲလေးသထုံတူတဘူးစီကောဒီနေလောကဲအခုနေနေတာပါထွက်ဝဲဘာထွက်စီကောဘကနာသော့ခါနိုင်ငံတော်ဤတိုင်းမင်္ဂပုဂ္ဂိုလ်တော်ဆန်းစုကြည်ရဲ့ကျမ်းမာရေးချွတ်တဲ့ပြီးတော့လိုအပ်တဲ့စေဝါကူတာမှုမရတဲ့အခြေအနေရှိပါတယ်ဆိုပြီးစိုးရိမ်မှုတချို့ထွက်ပေါ်နေပါတယ်။ဒေါ်ဆန်းစုကြည်ရဲ့ကျမ်းမာရေးဆောက်ရှောက်မှုကဘယ်သူမှတာဝန်ရှိပါသလဲ။အဲ့ဒီအတွက်ကတော့ကျမ်းမာရေးနဲ့ပတ်သက်ရင်တူတူစိုးရိမ်ရ။ဒေါ်ဆန်းစုကြည်ရဲ့ကျမ်းမာရေးဆောက်ရှောက်မှုအာဏာပိုင်တွေရဲ့တာဝန်ဖြစ်ပါတယ်ဆိုတော့ကိုဥပဒေပညာရှင်တူထောက်ပြပြောဆိုခဲ့တာပါ။အဝေးကြီး။ပေါ်ကမဆုကြည်ဖိုက်လီမဆုကြည်တနေပါနဲ့စကားသီးလား။မချူစုကြည့်နေဝမ်မီဒူကလို့သွားရကြလားလက်တနဲ့တော့ဝင်းနေ
นาะอคุณนี่มัดปากเกเวนอร์เซนี่แกบิมิเชกนาไว้เพนี่วากอบฟูลิซอมเมลูซอมเมลีมัดพอเลฟูลิบาเลมาสุจิอาตาตุสุเคตะกินี่เนาะวาเซลิพินิพินิทองตาทองมุดาตองการะเนี่ยเกนี่ตะพอเลฟูลโนตะกาพอตะบุเลบาเนาะอคุณนี่มัสุจิมาวามามีบุดินี่นี่เนาะยาบากลีดีวันมาตีตบุเหตบาสุกมุปปอดิเกตาสะกะตอตะติยะโคนิวาตมาตีลอเนาะแค่วากะสอลอวากะสอกลานิวาซาลอดูตะเนสุกมอชิตุเนาะอเวยอนินิวาเอดอทอรอเลตะคานิเนาะอเวนมุยเซวายันซาก้องซองจีเดอะเนโคนิกะสอเวเลกุลอเนาะกเลเวมินินิอเวนิดิอไถไตลออเวนินิมีตากสออเมตอลอเนาะกระทู้อาเวดาจัจจนันน่ะล่ะอาเวนี่นี่อากูนี่นี่ปัวกลุติเปลอติซาฮะเปลอตาปะเตโลเนาะดีนี่สุสิกอนี่เลือดตาพี่ดํามานี่มากิออเลือดตาตอตาลูไอมหาตะฮะเนาะอาเวบุชิตุชัดออสิลึกอุนดอร์ปาคอลเมียนจิงวัตตะบลิพูญาเนาะยิชัดตากะซอตะบลฮอลอเนาะเลวออฮอกะวอบามูบาดานี่อาเวสินะริมีเวတော့ဒီနေ့တော့နေဟဲလိုတော့လေမေသောဘန်ကြီးဟဲလိုတော့ဟဲလိုတော့ဖိနေနေကဘာဝလူစီရစီအဝဲနေနေပွားဦးလေတီကလိုနီတာဝတင်ညာခဲလေနော်လေကလိုဒေအခွေဖိနေလေကြော်တဲ့ကတော့ပါကြော်တဲ့ဖူတီတီဝလေလူဝတီနော်ပွားတီတော့လူအခုနေနေဟဲလိုပဲဖိနေဘလောနေနော်အဝဲနေနေဝတီတော့လူလောအခုနေနေဖလာလေကဲဖြည့်ရပွားလေအဝဲနေနုဒေတော့လေကဆောဝလေးလောနော်ပတတဲလောတာပါနော်ဝတီတော့လူဝခိုက်တာဝဦးလေးတီကလိုနီနာဝစင်ညာတော့တာကြီးပဲနော်အခုနေ့နေပွားဖီအောင်မာဝါလေးကကြတဲ့ဖူအတီတီနော်အဝတဲနဲ့သာဝဲခီဟဲလောလေးပါတဲ့စုနေအဝတာကမ်အပ်ဖိုတပါမိပါနေတာကဒူရှင်နာသာဝဲရောလောနော်အခုနေ့နေရပွားကလူတီနော်ပကရထူဟူတော့ပတလီနော်အဝဲမီတာကီးဘော့ဘောနော်เกสบอตบอฟเกเตดเซมาร์กอตากโซฮูดอทรีบอลเลลตุเกลีเมเลเวตาซากโตซากุบูวาตุเกลีเอดอทิออเอดอทิออเลกโกฟรีบอลเลมาดัมนีมาตบาฟรีบอลเลกัวเกเดวาฟรีบอลไซเปียลอเนาะทรีติซีโกโกพินีเนาะฟรีบอลมาตบาบาฟรีบอลเตเตบานะเกนี่เนาะฟรีบอลสิญญาเวลีฟรีบอลเตดีเลดีเลดีฟรีบอลเตเตเวบาเยตะสิญญาบานาเกนี่เลวตะบลาพูดะเฮกิโลเลกวาติญญาลอพิบอมิตะเตนายนี่วาติญญาโกวะเดนมาซีบิซีปัวเยซีบเลปัวชูวาญูลาโอลบลีดเวนกะกะตูราดอนาอะฮาทอลิโกคลินายเตดาดอนาตะมิเลวาเนตาตะกะเตเวนี่วานะทัมมาซีเยรอปัวญอซอปอเลเรนี่นอคอทินะซูโอลเลดอนากะบอดอนาเลกีบลอนีนมาซีโกดอเปเลอดอปเยมาฮายเตดบลอลีนมาซีปดูซอสีปดูซอสีเรดาตะมีวาอะนี่กาเดปาเอวาซอเดวามาตารีกเตเนาะมาตาซีเฟซิคลิสเวกีกเตอุดาเตดาเวเดมาตาเปซเดอุดาคอมมินิยูดาวลอนอะนี่บลอเดอเวบาซีลอเนาะอะโคนี่นี่ปดูซอสีนี่อดอปเวอุลกอคลนี่อดอปเวมีตรามือนี่เลซูโลดาลิซอโกนี่ตะบลินี่เนาะเพเนียคานี่อะเวมีวาลาเพชตกาเลปกูตายอนี่เลยวิซินกลาวาปอปอลีบอတမီဝါကလောကလာပါဝါရနီနော်လွတ်တကူဘကူစီယောနီလွတ်တကေလူကွေယောနီလောနာဟုလက်သူလူတိုင်းသဘောရတဲ့ဘူးတတော်နော်ဘလောပါတီလွတ်ကောခလမတဲပါတကောတတော်ဒါဝဲမကနော်ဝဲဘူးသာခွာလောနီအေတတဲ့ဘူးတတော်ပါတဲဘူးပါဝဲမီတူနော်အေဘွားအိုရှူဝမြို့တမီဘွားသမ္ဓာတိတော်ဝတဲလူကလောသမ္ဓာဘူးပါအခုနီနမတတိနီနီနဟဲနတိလွန်တာဘကတူတာတော့နာเพสุริขอว่ามาซีโลว่าตาโอ้ปุกุริคันนี่ดูเคยนี่ว่าสุริขอตนอมาเตตะกอดาไปอะโหนี่ตาลุลอตาสุยดีนี่เนาะมะตากะเตน่ะแหละมะตากะเตตะกออีตาเดน่ะแหละนัวมาตะกอดาเดน่ะตะมิเลยว่ายีดอเปติเนาะอะโหนี่นี่ติมารานี่มามุนะเนาะเนาะมามุนะเนาะยีเตลุกวยดาบาปะเตลุตาลุตาสุอูตาอูเนาะตะปัวลีปะตะกระเตบาดีนี่สุสิกอนี่มาตานี่มาลุตตอตาลฮัดดิโอทอกรลินิตะพูลินิตะพูตาลุตาลอพานิเคลุกญอกอเซวามิเตวากะหินาอินดิเพนเนทีกะกอกามาคุนิชุ่นนะซายเนาะนะซากะหิซากะปากอคูเพลเลตะกะเลตากะปาซิโกเกเลเพลเลตะกะเลอุทัสซิโกเกเลเ
ดี๋ยววิเดตการ์มาตการ์มาฮิโรยาลอดมีวะตาลโกกันเดี๋ยวฮอกคูอาตาฮอกคูอาตาอ่าตาสุลตากุญีอุลวะปุกอดเดี๋ยวอ่ะคุณระดองซะไอเว็บเป็นดอลลี่เบอร์ขี้กันยาเลยปากลุยติดปะมาตานี่ปลอดีจ้ะตบมาตาเลยอัดกระตบอัดเรียมาตาเลยเรียวะเนาะแล้วแกบุแกพูดเลยปุ๊บปากลุยก็อากาศค่ะน้ำบากตอดาปัตตานี่ลอดีลอดเสกเตกตอดอกุยกุยเนาะเกตดอกตอกุยกุยบางนี่เลยนี่นาตาพุทธาลีนี่อุมาล่ะมิตูนี่วัดปากแก้วนะบ้าดินี่ตัวสิคนนี้เยดอฮิกุสิคอยพูดคว้าตุกดาบอแค่ยาเวมีหูถอดสั้นหรอกระเบลอดะเนาะกระเบลอดะแต่เลยไปมีหูถอดสั้นหรอนี่ว่าเมียวทบกัดบลบลนี่ว่าแล้วเมียวทบกัดนอนี่อาเวก็มีลิตาเกียก็อุว่าเมียวทบกัดนอนนี่จะมีตาเกียก็วันนี้อุหรออะคนนี้นี่กระเบลอดะเท่ๆๆเนาะบลนี่ดอสุดอสาเซ่ๆบ้าเอาไว้มีประจำเวลาล้อบ้านนี้ไปที่บ้านดูเลยปูบ้านเลยเนี่ยเขาไปกอดสุรีปูนี่พี่บุญยาเพื่อมีดูตอนนี้ว่าเมียทออาดบ้านนี่เอาไว้มาดับพี่นี่กำมาดับลิทีนะเนาะกำมาดับลิทีนะเนาะเอาไว้หิวไว้วันย้อนเลยเอาไว้นี่เลยว่าให้เมียทอบ้านนี่เอาไว้หิวเอาไว้บ้านเล็กมากกำมามีกำมาควานี่หิวไว้สีดำสีดำสีดำบ้านนี่ว่ากำมาดีวันย้อนมาเว็บบ้านเล็กกว่าดีเนาะว่าขาดีวันย้อนเรื่องนี้บ้านเล็กรู้แค่เลยรู้ปูนี่เนาะอุติวะขอรู้ตะกะตะกะเล็กกว่าเนาะยะสมุยะตะตินอตะกะมาเอยะตะกอมิตรามิซิบิเคอแคเนดาเนี่ยเวเลยอละบะเล็กกว่าละกลาบะบะเล็กกว่าเตียเออนักเลลอคีนี่เนาะดิเลสานะบวาญะดอคลอคียะญะดิอเลคลอคียะญะคานิเสดาลอดิเลสานะบวาญะลอเวกะเตลอเนาะอะเวนิกอตุลิอะเสสะตะบลนิconstitution ကဘာဝဲလို့တီလို့ဆဲနော်တူနေလေသာဒီနေလို့နော်ဖူဖူမြားဖိနေခါရတဲဘူးတပလကေခူလို့ပဲလေအမူအနိကကီစုကွဲကလာအရှိဖို့တပလဒီနော်အခုနေတံမြောက်ထော်လို့တန်နေကင်းနေပပပလောပသအခုနေဖဲပရိုက်ထော်ခါနေနော်ပသိတမကမပါဓာတကြီးနေအဝဲဤအဝဲမီတံလာလေပွားကလေးကလောပေတော့ဦးဒပတိကောစီကောနေလောဖဲအသိနေပမစီကောလောဒီနေဆိုနေမဟာကနော်ပတဲခုအကဘောယူခါအဝပပွားလေးသူကြီးရေခေါ်လဲခါတာနော်ပါဖူဒပပွားလေးအဝဲသူကြီးရောတာဦးဒဖိနေအကလူကလူလောခါတာမနီတာပယောအကဘောယူအခဝီရောပစိတ်တာဖိနေဘာဒဟခုအတော်ဝဖိနေနေဝတ်သဆာဘုဒစီလူနီဘောလောဖီဒဘောဝါရှနေဘောအဝအသွီလောပသိကအားလောယပြကွာယဖုံးစီတဲ့အလလလာယမိတနေလဲပါတယ်နော်အခေစီကသိနော်လောဘွားကလူတာသူကဖလေတကတပ်တပါသူကြီးရနေအဝဲရှာဝဲကဘောယူမမာလောနော်လေမနာကောမီစခမဟာအဒဂီတနီဒါလဲလက်ခလောတော့လက်ခတောင်းလေအနေကလောလဲကဘောယူဒီလောကဲဘတ်ထရတော့နေယဒတဲဒီတဲဒါလေခုလေလက်ခတောင်းနေဥဒတပ်တပါလောနော်တတိတော့လားလင်ကွာဝဲခုရနေနေနော်ခုရနေနေအပလော့တူတနော်ဝတေခုအဖလာဦးလူဂူဒီတော့ဘာကခတ်ဒီတာကိုတလခုနေဗုဒ္ဓဝိနည်းရနေနော်ဗုဒ္ဓဘာသာအတာပူတာပါအကလုကလင်တလခုတပြောနေငကတေတော်နေလခုသာဗနာအဂူကုနေကပါဦးတော့ဂေါထမခုသူတဘူအစကတော့တော့အမေဉတနေကိုဥစတော်ဟာနော်အခုနိကုသတော်ဟာအဝေဗုဒ္ဓဘာသာဝိနည်းရနော်ဣတတေပုတာပါဣတတေသဝတပုတာပါဖဲလွအပုကွေလဲထောဝဲကတဲ့ကနိတကွဲ့ထော်လီလဒါဝဲဤနိသာသနာပိုင်မြည်လောနိအတ္တမတုလေဒီလေလူခုဒါဘောအတိုက်ဒမဟာမိရလဲထောနိဘလောမကဲတော်လဲသာသနာပိုင်မြည်လဲခေါ်လေဟမ်ဒါဝဲနိနကနာစံကွာတဗလားသာသနာပိုင်မြည်ဒီခါရဲ့ထော်လဲကမကထလားဟဲ့တော့ကပြကြရလာတာဝဲနေနေနော်ပြောင်းလိန်ပြောင်းစားလို့တာလီတာလော်ဒီနေနော်အခုနေနေပပဟကလီကပလော်တာခဲခစီနော်ဒီနေဆိုစီကရေကတဲ့ကီလခီတဘောဖူဒီရောပကွာလောပူပီနေအက်ကလီအကုတ်တူကလဘော်ရီယက်စင်မာတာအကလာနေအတန်နေဝတ်ထီလေအတတပါလဲပါဝါကော့တရောအာကော့တရောအာခုနေအဝဲမာတပါပါဟာဝဲတဲတာတာဆထဒီလောလေသက်တာလောလခီနေအဝကြီးရဟထတကကတကကတကကတော့နီဘော်ရီယစင်စီလောပဲတော့ခဲနေအဝဲအကုတ်တူလေအန်နယသပီနော်မီတဆက်ကဲနေဟာအေထော်လောနော်အခုနေနီဝဲပခုပနာတနော်လဲထုခအင်စီလောနော်လဲထုခအင်စီကဲအင်စီဟထတစီကဲအင်စီဟထမီတစီနီကောဟာကဲကောကဲတဲလေကော
ခဲနေပဝန်ကြီးလားဦးလေတစီလူဝန်ကြီးရန်နဲ့နဟထော်တကာကတကာကခဲနေနော်ဘာနည်းလဲအကလုမပတပလဲနဟထော်တကာကတကာကခဲနေဝီနေလေကဲနူအာအနေအတာခုထမကွင်ဝန်ကြီးရန်နှုတ်ထွက်တကာကခဲနေအဝဲနေနေအလူအလျောက်တဲ့ကတဲ့လောနော်အခုနေနေကိုတူတနော်တဲ့စီအော်သေးစီမသေးလီခုနတနော်နေစီအော်သေးစီမသေးနော်လွတ်တာအတာကွီတာခုတာဖို့လေပပွားကလေးကဆတ်ထလေးဆူညာကွန်ဒီနှုတ်ထွက်တီတာကစီဒီဘူးလို့ဆုံးမကမီတာရီလောနော်ဒေတဘလောစီကွန်ပမီတီလောပသားနေပကောတကောလောပသားမီနော်မင်းပမာလေးဖြတ်လန်းဒီတော်လေးအဲလညာသူရခမဝဲတတ်ကွဲ့နေအာဝဲနေသူကီလီမာဝဲတတ်ကွဲ့နေနေဘတ်ကတူလကောလေတာလေပါဝါဆော့ထွဲလောဝတတ်ဘူးလေပါခဲဤသူကီလီယာခိုနာတနော်သူရတစီအပွားနော်ကြီးတူလေပါဟာလာယာသားမတူလေပါနော်အခုနေနေပဲတော့ခေကညာသူခုဘူးလေနဲ့ကလေတာပါလီနော်ဒီမာတီတာလောနော်သူခုမြကဲစီကောနေနော်ဘောကီနတာလူတာအော်တာအော်နော်မမနီလည်းနေခဲနေထော်လီစောကျူလောအပုကီတင်နာငရာဒီတော့စောပီလာအိုက်ကစားခရီဝီတော့အနေကလောနော်လျှက်စီရပုံစာဘွာရူမီဖူအတစီဆိုတဲဆိုတဲဝတာတာလေစောပီလာနေအဝဲမီဝရူမီဖူနာကီလေပဘတာလေအဝီယူရှီလီဗီနီလောလော်ခီကင်းနေရူမီအတစီဆိုတဲဆိုလေဟာနေမိတီနေသေးတီတီနေဝဲသေးစီမာလောယူဒါလီဒီတကွဲမှာအနေရူမီအလီကွဲနော်အခုရတော့တဲ့ความมากิดบ่อยดอปิเวติเนาะเปเอลอบตาลออะคูราดอบซัมลาเลตยีเลบานินดาเลคินิวเวกลูคลานิซึกซัตอนุถั่วดอเนาะดะลือไดตากุลิบบัวกะลีอะตางมุสุญญากะหุถอบะซอดอวะนิเมตาซัมลาลอดับลู